ରେ କହୁଛ ଯେ, ତାହେଲେ ମୋର ଜନ୍ମର କଥା କହ ବୋଲଛ। ହଏ। ମୋର ଜନ୍ମର କଥା କହିଲେ କାଣା ଅଛି ନନୀ? କାଣା? ମୁଇଁ ତ ନୋକଟାସର ଗ୍ରାମରେ ଜନ୍ମ ହେଇଛେ। ହଁ। ଓହୋ, ତମେ ନିହେଲା ବୋଲୁଛ। ନିହେଲା ବୋଲୁଛେ। ଯେ ଢୁଲିଆ ମାମୁ ଗୋ, ସେ ଆମ ନନୀ କହୁଛନ୍ ଦ୍ୱାପର ଯୁଗ ରାଧା। ତାହେଲେ ପ୍ରଥମରେ କେନ୍ ଜାଗାରେ ଜନ୍ମ ହେଇଥିଲେ? ଜନ୍ମ ହେଇଥିଲେ। କ୍ୟା କର, ସବୁ ଏକଲା ଏକଲା ହେଇଯାଉଛନ୍। ନା ପିଇ ବୋଲ। ଏ ଢୁଲିଆ ପିଲା ଗୋ, ସେମାନେ ରାଧାଙ୍କ ଜନ୍ମ ବିଷୟ କହ ବୋଲୁଛନ୍। ରାଧାଙ୍କ ଜନ୍ମ କହେମା? ସତେ ନନୀ? ଆଗୋ ମାମୁ, ଆଗୋ ବୁଝ ଦେଇ କରି ମନ। ଏ ମା, ବୁଝ ଦେଇ କରି ମନ। ଇ ମା, ବୁଝ ଦେଇ କରି ମନ। ପଚାରିଲ ଯେବେ ରାଧାର ଜନମ, ରାଧାର ଜନମ। ମନ କନ ଦେଇ କରି ଶୁଣ ସୁଜନେ ହୋ। ଇ ମା, ଏହି ଅଟେ ବ୍ରହ୍ମ ଜ୍ଞାନ। ଏହି ଅଟେ ବ୍ରହ୍ମ ଜ୍ଞାନ। ମା ଗୋ, ଆମର ଏସକେଡିର ମନ ଫାଲେ ବେଲେ ତୁମର ମନ ଫାଲେ ବୋଲ। ନେ ଗୋ, ତାର ଥି ମୋଟା ନି ଲାଗି ପାରୁଛେ। ସତେ କେ? ଇ ମା, ଏହି ଅଟେ ବ୍ରହ୍ମ ଜ୍ଞାନ। ଏହି ଅଟେ ବ୍ରହ୍ମ ଜ୍ଞାନ। ଏକା ଜ୍ଞାନୀ ଜନ କରେ ଶ୍ରବଣ, କରେ ଶ୍ରବଣ ଯେ। ଅଜ୍ଞାନୀକୁ ପିତା ଲାଗେ ଜ୍ଞାନ ନଣନ୍ଦେ ହୋ। ଯେ ନା ନନୀ, ଓ ତମେ କହୁଛ ଯେ ଦ୍ୱାପର ଯୁଗ ରାଧା, ତାହେଲେ ପ୍ରଥମରେ କେନ୍ ଜାଗାରେ ଜନ୍ମ ହେଇଥିଲେ? ଜନ୍ମ ହେଇଥିଲେ। ତାହେଲେ ସେ ରାଧାଙ୍କ ଜନ୍ମ ବିଷୟ କହବାର୍‌କେ ପଡବା ମାମୁ। ସତେ କେ? ଆରେ କହୁଅଛି ରାଧାର ଜନମ। ଇ ମା, ବତାଉଛି ରାଧାର ଜନମ ରେ ନଣନ୍ଦେ ଶୁଣ କୁଟିଲା ଶୁଣ। ନଣନ୍ଦେ ଶୁଣ କୁଟିଲା ଶୁଣ। ବତାଉଛି ରାଧାର ଜନମ, ବତାଉଛି ରାଧାର ଜନମ। ସେତେବେଳେ କାଁ ହେଇଥିଲା ଜାଣିଛ ମାମୁ? ଆଗ ପ୍ରଥମେ ହେଲି ଜନମ ଲୋ, ଭୃଙ୍ଗ ଋଷି ଗୃହେ ଜାଣ ଲୋ, ଭୃଙ୍ଗ ଋଷି ଗୃହେ ଜାଣ। ପ୍ରଥମେ ହେଲି ଜନମ ଲୋ, ଭୃଙ୍ଗ ଋଷି ଗୃହେ ଜାଣ ମା, ଭୃଙ୍ଗ ଋଷି ଗୃହେ ଜାଣ। ଇ ମା, ବିଷ୍ଣୁ ପ୍ରଭା ବଳି ଦେଲେ ନାମ। ଢୁଲିଆ ପିଲା। କଥା ଶୁନ, ତମକୁ ବିସ୍କୁଟ ପୁଡ଼ିଆ ବୋଲି ନାଁ ଦେଲେ କେଁ ବୋଲଛନ୍? ଏ ବେରି, ତମକୁ କାଣା ଭଗବାନ ସଭାରେ ତମକୁ କାଣା ବିସ୍କୁଟ ପୁଡ଼ିଆର କଥା କହୁଛେଁ? ଦେଖୁଛ ଗୋ ମାମୁ। ବିସ୍କୁଟ ବୋଲେ ଦିଅ ତରେ ଗୁଟେ ଚାମି ହେଲେ। ତମକୁ କାଣା ପାର୍ଲେଜି କିମ୍ବା ବଟର କଥା ନାଇଁ କହେବାର୍। କେନ୍ଟା ସେ? ଯେତେବେଲେ ଭୃଙ୍ଗ ଋଷିଙ୍କ ଗୃହରେ ଯେତେବେଲେ ମୁଇଁ ଜନ୍ମ ହେଇଥିଲି ନନୀ, ସେତେବେଲେ ମୋର୍ ନାଁଟା କାଣା ଦେଇଥିଲେ ଜାନିଛ? କାଣା? ସେତେବେଲେ ମୋର୍ ନାଁଟା ବିଷ୍ଣୁ ପ୍ରଭା ବୋଲି ନାଁ ଦେଇଥିଲେ ମାମୁ। ତମକୁ ବିସ୍କୁଟ ପୁଡ଼ିଆର କଥା ନାଇଁ କହେବାର୍। ବିସ୍କୁଟ ନେ ରେ ବେଡ଼ି। ଆଗୋ ମାମୁ, ଆଗୋ ବିଷ୍ଣୁ ପ୍ରଭା ବୋଲି ଦେଲେ ନାମ ରେ ନଣନ୍ଦେ ଶୁଣ କୁଟିଲା ଶୁଣ। ବତାଉଛି ରାଧାର ଜନମ। ମାଗୋ, ଆଗୋ ମାମୁଁ, ସେତେବେଲେ ମୋର୍ ଦୁଃଖର କଥା କହେଲେ କାଣା ଅଛି ଗୋ ଢୁଲିଆ? ଏ ମାଗୋ। ନି ଦୁଃଖ ମାରେ ବେଡ଼ି, ଦୁଃଖର କଥା ବୋଇଲେ ତାକର ବିଷୟ କହେବେ ରେ ବେଡ଼ି। ଦୁଃଖର ବିଷୟ ରେ ବେଡ଼ି। ନି ଦୁଃଖ ମାରେ, ଦୁଃଖ ହେଲେ ତ ଡକ୍ଟର ଦେଖେ ହେତରେ ନା ଗୋ। ଏସ୍କେଡ଼ିର କଥା ଦେଖ, ମାମୁଁ ଗୋ, ସେତେବେଲେ କାଣା ହେଇଥିଲା ଜାନିଛ ମାମୁଁ? ଆଗୋ ମତେ ଅସୁନ୍ଦରୀ ବଳି ହୋ, ମଞ୍ଜୁଷାରେ ଦେଲେ ଭରି ମା, ମଞ୍ଜୁଷାରେ ଦେଲେ ଭରି। ଏ ମା, ଶୁଣୁଛ କେଁ? ଅସୁନ୍ଦରୀ ବଳି ମଞ୍ଜୁଷାରେ ଦେଲେ ବୋଲେ, ମଞ୍ଜୁଷା ବୋଲେ କାଣା ଗୋ? ମଞ୍ଜୁଷା ବୋଲେ କାଣା ଗୋ? ଓ, ତମେ ନି ଜାନବା? ଏ ମା, ମୁଇଁ ଅଣଗଥ ତ ପଛେ ଆର୍ ଖୁତେଇ ହେସି ଗୋ। ଆଗୋ ମାମୁଁ, ଯେତେବେଲେ ମୋର୍ ମା ବାବା ଜନ୍ମ କରିଥିଲେ ମାମୁଁ, ଆରେ ଅସୁନ୍ଦରୀ ଝିଅଟେ ବୋଇଲେ, କେଚକେଚା ଝିଅଟେ ବୋଇଲେ, ଆରେ ସମ୍ପୂର୍ଣ୍ଣ ଭାବରେ ଖରାପ ଦିଶୁଥାଏ ମାମୁଁ, ଆଁଖ୍ ଦୁଇଟା କାଣି ଦେଇଥାଏ, କାନ୍ ଦୁଇଟା ଭରି ଦେଇଥାଏ, ସମ୍ପୂର୍ଣ୍ଣ ଭାବରେ ମୋର୍ ରୂପ ଯୋଉଟା ଖରାପ ଦିଶୁଥାଏ ଯେ ନନୀ, ଆରେ ବାକ୍ସଟେ କଲେ, ସେ ବାକସରେ ଭରି ଦେଲେ, ତାହେଲେ ମୋର୍ ମା ବାପା କାଏଁ ଜନା ଜାନଲେ ଦେଖ ତ ମାମୁଁ ଗୋ, ସେ କାଳନ୍ଦୀ ପଦ୍ମ ବନରେ ଭସେଇ ଦେଲେ ମାମୁଁ। ଏ ନନୀ, ଆରେ ଭସାଇଲେ କାଳନ୍ଦୀରି ବନ ରେ ନଣନ୍ଦେ ଶୁଣ କୁଟିଲା, ବତାଉଛି ରାଧାର ଜନମ। ମାମୁଁ ଗୋ, ଯେତେବେଲେ ମଞ୍ଜୁଷାକେ କାଳନ୍ଦୀ ପଦ୍ମ ବନରେ ଭସେଇ ଦେଲେ ମାମୁଁ, ସେତେବେଲେ ସେହି ମଞ୍ଜୁଷାଟା ଭାସି ଭାସି ତାହେଲେ କେତେ ଦୂର ଯାଇଥିଲା ବୋଲଛ? ଭାସି ଭାସି କେତେ ଦୂର ଯାଇଥିଲା, କେନ ଅଟକିଥିଲା, କେନ ଥିଲା? ଦେଖୁଛ ମାମୁଁ, ଯେତେବେଲେ ମଞ୍ଜୁଷାକେ କାଳନ୍ଦୀ ପଦ୍ମ ବନରେ ଭସେଇଥିଲେ, ତାହେଲେ ସେ ମଞ୍ଜୁଷାଟା ଭାସି ଭାସି ତାହେଲେ କେତେ ଦୂର ଯାଇଥିଲା ବୋଲଛ? ଏ ବାରି, ଆରେ ଭାସି 84 ଯୋଜନ ହୋ, ପହଞ୍ଚିଲି ପଦ୍ମ ବନ ହୋ, ପହଞ୍ଚିଲି ପଦ୍ମ ବନ। ପଦ୍ମ ବନେ ଥିଲି 16 ଦିନ। ଢୁଲିଆ ପିଲା। ଏ ମାତ୍ର ପଦ୍ମ ବନେ 16 ଦିନ ଥିଲ। ହଁ, ହଁ। ସେନ କାଁ କାଣା ଖାଇକରି ବସିଥିଲ? କ୍ୟା ବୋଇଲ ନନୀ? କାଁ କାଣା ଖାଇକରି ବସିଥିଲ? ତମର ସେବା ଯତନ କିଏ ନେଇଥିଲା? କଥା ଶୁନ, ଯେତେବେଲେ ପଦ୍ମ ବନରେ 16 ଦିନ ଥିନି, ପ୍ରକୃତରେ ଖାଇବାର ଲାଗି କିଏ ଦଉଥିଲା ବୋଲଛ? ସେହି ଜାଗାରେ ପଦ୍ମ ବନରେ କାଣା ପାଇବ ଯେ ଖାଇବ ମାମୁଁ? ଏ ମାଗୋ, କଥା ଶୁନ, କ୍ୟା ବୋଇଲ ନନୀ? ଝିରି ଚୁଙ୍ଗରି ଖାଉଥିଲା କା ବୋଲଛେ? ଯେ କି ରାଧା, ଯେ କି ଜଗତର ମାତା, ସେମାନେ କାଣା ଝୁରି କଙ୍କରା ଖାଇବେ ମାମୁଁ? ଏ ବେରି, ହେନ୍ତା ନାଇଁ ସେ। ଓ ପ୍ରକୃତରେ ତମକୁ ଖାଇବା ଲାଗି କିଏ ଦଉଥିଲା ବୋଲଛ? ଢୁଲିଆ ମାମୁଁ, ଆଗୋ ଦେବତା ଦିଅନ୍ତି ଅନ୍ନ ବ୍ୟଞ୍ଜନ। ଆରେ ଦେବତା ଦିଅନ୍ତି ଅନ୍ନ ବ୍ୟଞ୍ଜନ। କେନୁ ଗୁଟେ ଠିକ୍ ହେଇଥିଲା ବୋଲଛେ। ହେ ତ ନୁନି କେ ସମ୍ଭଲେ କରି ରଖ ଟିକେ। ମା, ତୁମେ ତ ଗୋ ହେଟା ତୁମକୁ ଦିଆ ହେଇଛେ। ଏ ବେରି, ସେନ କାଣା ହେଇଥିଲା ଜାନଛ ନନି? ଆରେ ଦେବତା ଦିଅନ୍ତି ଅନ୍ନ ବ୍ୟଞ୍ଜନ। ମାଗୋ, ଆରେ ସୂର୍ଯ୍ୟ ଦିଅନ୍ତି ସୂର୍ଯ୍ୟ କିରଣ। ମାଗୋ, ମାଗୋ, ଇ କୁଟୁମଟେ କେନ ରଖିଥିଲୁ ଗୋ ମାମୁ? ଇ କୁଟୁମଟେ କେନ ରଖିଥିଲୁ ବୋଲଛେ। ହେଇ! ମାଝି ବୋଲସୁ କାଁ ରେ? ଚାରଖିଆ ବୋଲସୁ, ଖାଲି ଖାତା ଖୋଲି ଦେବୁ କାଁ, ଦସ୍ତଖତ ମାରସୁ। ଯେ ଢୁଲିଆ ମାମୁ, ଯେତେବେଲେ ବୃଷଭାନୁ ରାଜାକେ ପଦ୍ମମନକେ ଭସେଇଥିଲେ ମାମୁ, ଯେତେବେଲେ ମୂଷାଟା 84 ଯୋଜନକେ ପଲେଇଛେ ମାମୁ, ସେତେବେଲେ କାଁ ହେଇଥିଲା ଜାନଛ ମାମୁ? ଆଗ ବୃଷଭାନୁ ରାଜା ଆସି ହୋ ଯମୁନା କୂଳେ ପ୍ରବେଶି ମା, ପଦ୍ମ ବନରେ ପ୍ରବେଶି। ଢୁଲିଆ ମାମୁ, ସେଇ ଦେଶର ନରେଶ କିଏ ଥିଲେ ତମେ ଜାନଛ? ସେଇ ଦେଶର ନରେଶ ବୃଷଭାନୁ ରାଜା ଥିଲେ। ସେ କାହିଁକି ପଦ୍ମବନକେ ଆଇଥିଲେ ଜାନଛ ନନି? ସେମାନେ ଦେଖ ବିଷ୍ଣୁ ଭକ୍ତିଆ ଲୋକ ନନି। ହେଲେ ପଦ୍ମ ପୁଷ୍ପ ନେଇକରି ତାହେଲେ ବିଷ୍ଣୁଙ୍କ ପାଦ ତଳେ ଅର୍ପଣ କରି କରି ମାମୁ, ତାଙ୍କର ପାଦ ସେବା କରୁଥିଲେ ଗୋ ମାମୁ। ହେଲେ କଥାରେ ଅଛି ମାମୁ, ତାହେଲେ କ୍ୟା ବୋଲସନ୍ ଜାନଛ? ଆଗ ମୁଇଁ ନି କହବା, କିମ୍ବା ଆଜ୍ଞା ମାନେ ନି କହବା, ତାହେଲେ ପୁରାଣ ଶାସ୍ତ୍ରର କଥା କହୁଛେ ମାମୁ। ତାହେଲେ କ୍ୟା କଥା ଅଛି ଜାନଛ? ଆଗ ବଇହା ଧନ ବଇହା ଖାଏସି ବୋଲସନ୍। କାହିଁକି ବଇହା ଧନ ବଇହା ଖାଏସି ବୋଲସନ୍ ଜାନଛ ନନି? ଢୁଲିଆ ମାମୁ, ଇଆଡ଼େ ତ ସୁପକ ସୁପ୍ରଭା, ସୁପକ ସୁପ୍ରଭା ବଇହା ବାଞ୍ଝ ହେଇକି ରହିଛନ୍। ତାହେଲେ ଅନେକ ଋଷି ମୁନି ମାନକୁ ଜଗି ଢୁଲିଆ ମାମୁ, ଇଆଡ଼େ ସୁପକ ସୁପ୍ରଭା ତାହେଲେ ବଇହା ବାଞ୍ଝ ହେଇକି ରହିଛନ୍। ତାହେଲେ ବ୍ରହ୍ମାକେ ବର ମାଗିକରି ମତେ ପେଇଥିଲେ ମାମୁ। ଇଆଡ଼େ ଚଞ୍ଚଲା ବୃଷଭାନୁ ବଇହା ବାଞ୍ଝ ହେଇକି ରହିଛନ୍। ଆରୁ କାଣା କରଛନ୍ ଜାନଛ? ତାହେଲେ ପୁଅ ଝିଅ ନିମନ୍ତେ ଗୁଟେ ଯଜ୍ଞ କରଛନ୍ ମାମୁ। ଓ କ୍ୟା ଯଜ୍ଞ କରଛନ୍ ଜାନଛ ନନି? ପୁତଶ୍ରୀ ଯଜ୍ଞ କରଛନ୍। ପୁଅ ଝିଅ ଲାଗି ନନି, ସେତେବେଳେ କାଣା ହେଇଥିଲା ଜାନଛ? ହେତେ ବୃଷଭାନୁ ରାଜା କାଁ ବୋଇଲେ? ନି ଗୋ, ହେ ଟିକେ ପାଟି ରଙ୍ଗୁ କି ନି? ହେନ୍ତା ନାଇଁ ସେ ନନି। ଯେତେବେଳେ ପୁଅ ଝିଅ ଲାଗି ଗୁଟେ ଯଜ୍ଞ କର୍ମୁ ବୋଲୁଛନ୍, ସେତେବେଳେ ମନୁ ଋଷି କହେଲେ, ତାହେଲେ ପଦ୍ମ ବନକେ ଯ, ହେଲେ ପଦ୍ମ ପୁଷ୍ପ ଆନଲେ ଯେ ତମ ଯଜ୍ଞ ଆରମ୍ଭ କର୍ମା ବୋଇଲେ। ଯେତେବେଳେ ଚଞ୍ଚଳା ଏବଂ ବୃଷଭାନୁ ରାଜା ପଦ୍ମ ବନକେ ପଲେଇଛନ୍ ମାମୁ, ସେତେବେଳେ ମନସାଟା ଫାଟିଛେ। ସେ ସମୟରେ ମନସାଟା ଫାଟିଛେ ମାମୁ, ହେଲେ ପଦ୍ମ ପୁଷ୍ପରେ ଆଶ୍ରୟ ନେଇକରି ତାହେଲେ ଗୁଟେ କୁଏଁ କୁଏଁ ରାବ ଦଉଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଓ କୁଏଁ କୁଏଁ ବେଲେ କାଣା ବୋଲୁଛନ୍? ଗୁଟେ ଛୁଆଟେ ଜନ୍ମ ହେଲେ ନନି, ଗୁଟେ ଛୁଆଟେ ଜନ୍ମ ହେଲେ ଯେନ୍ତା କୁଏଁ କୁଏଁ ରାବ ଦେସି ମାମୁ, ସେହିପରି ରାବ ଦେଉଥାଏ। ହେ ଚଞ୍ଚଳା ଏବଂ ବୃଷଭାନୁ ରାଜା ଭାବଲେ, ଆମେ ଯାହା ଲାଗି ଯଜ୍ଞ କରୁଥିନା, ଆମକୁ ଭଗବାନ ହିଁ କରିଦେଲେ ବୋଇଲେ। ହେଲେ ପଦ୍ମବନରୁ ମତେ ଆନିଥିଲେ ନନି, ହେଲେ ଔଷଧ ହେଇଥିଲେ ନନି। ହଁ, ସେନ କାଣା ହେଇଥିଲା ଜାନଛ? ଆଗ ବୃଷଭାନୁ ନେଇ ବାସ ହୋ, ପାଳିଲେ ନବ ବରଷ ହୋ, ପାଳିଲେ ନବ ବରଷ। ଢୁଲିଆ ମାମୁ, ଆମର ବାରି କହୁଛନ୍ ଯେ 90 ବରଷ ତମକୁ ପାରଲେ କେଁ ବୋଲଛନ୍? ତମକୁ କାଣା 90 ବରଷର କଥା କହୁଛେଁ? ଯେତେବେଲେ ବୃଷଭାନୁ ରାଜା ପଦ୍ମବନରୁ ନେଇଛନ୍ ନି, 9 ବରଷ ପାଲି ପୋଷିକରି ବଡ଼ କରିଥିଲେ ବୋଲଛେ ହୋ। ହଁ, ହଁ। ଢୁଲିଆ ମାମୁଁ, ଆଗୋ ବୃଷଭାନୁ ନେଇ ବାସ ହୋ, ପାଳିଲେ 9 ବରଷ ହୋ, ପାଳିଲେ 9 ବରଷ। ସୁଷେଣ କୁମରେ ବିଭା ଜାଣ। ଢୁଲିଆ ମାମୁଁ, ସେଇ ସମୟରେ ସୁଷେଣ କୁମର କିଏ ବୋଲଛନ୍? ଓ, ତମେ ନି ଜାନବାର୍? ସୁଷେଣ କୁମର କିଏ ହେଇଥିଲେ ଜାନଛନ ନି? ଯେ କି ଚନ୍ଦ୍ରସେନା ବୁଢ଼ା, ଯେ କି ଆମ ନିନି ଦାଦା ମାମୁଁ, ତାଙ୍କ ସଙ୍ଗେ ଦିନେ ବିବାହ କରିଥିଲେ ଗୋ। ସତେ ମାମୁଁ, ଆଗୋ ସୁଷେଣ କୁମରେ ବିଭା ଜାଣ ରେ ନଣନ୍ଦେ ଶୁଣ କୁଟିଲା ଶୁଣ। ବତାଉଛି ରାଧାର ଜନମ। ତାର ତମକୁ ବିଶ୍ୱାସ ଲାଗଲା କେନ ନି? ଆଗୋ ମାମୁଁ, ତମକେ ବିଶ୍ୱାସ ଲାଗଲା? ତତେ କେନ୍ତା ଲାଗଲା? ହେଲା ବେଲେ ଲାଗଲା କି ନି ହେବାର୍ ତେ? ମତେ ତ ନାଇଁ ହେଲା ଏନ୍ତା ଲାଗୁଛେ। ବା ତତେ କେନ୍ତା କଲେ ହେବା ସେ?